ନଦୀଥି ଡୁବକି ମାରି ମାରି ଗାଧୋଛି ଦନ୍ତା। ଘଣ୍ଟେ କି 2 ଘଣ୍ଟା ନୁହଁ, ଦୀର୍ଘ 6 ଘଣ୍ଟା ଧରି ଏନ୍ତା ଡୁବକି ମାରି ଗାଧଉଥିଲା ଦନ୍ତା। ଏ ଦୁରୁଶ୍ୟ ହଉଛି ବଣାଇ ରେଞ୍ଜର ବ୍ରାହ୍ମଣୀ ନଦୀଥି। ଦୀର୍ଘ ଦିନ ହେଲାନ ଦୁଇଟି ଦନ୍ତା ଏ ଅଞ୍ଚଳଥି ଉତ୍ପାତ କରୁଥିଲା ବେଳେ ରିସ୍ମି ହେଇ ଗାଁ ଲୋକ ଅଭିଯୋଗ ବନ ବିଭାଗଥି କଲେ। ବନ ବିଭାଗର ହାତୀ ସ୍କ୍ୱାଡ, ରେଞ୍ଜର, ଏସିଏଫ ପଦାଧିକାରୀମାନେ ଘଟଣାସ୍ଥଳ ପହଞ୍ଚି ହାତୀକେ କେନ୍ତା ଖେଦମେ ହେଥି ଯୋଜନା କରିଥିଲେ। ଏ ଯେନ୍ ଦନ୍ତା ଅଛି, ବନ ବିଭାଗ ଦେଖି କେନ୍ଥି ନୁକି ଯାଉଥିଲା, କେନ୍ଥି ଅନ୍ଧାର ରାତି ଚକମା ଦେଉଥିଲା। ଯେନ୍ ସ୍କ୍ୱାଡମାନେ ଅଛନ୍, ସବକା ମିଳିମିଶି ଏ ଦନ୍ତାକେ ନଦୀ ପାର କରବେ, ସେନ୍ତା ଯୋଜନା କରୁଥିଲା ବେଳେ ଏ ଦନ୍ତାଟି ନଦୀକି ଯାଇଥିଲା ସତ, କିନ୍ତୁ ଆଉ ବାହାରବାକେ ମନ ନାଇଁ କଲା। ଘଣ୍ଟେ କି 2 ଘଣ୍ଟା ନୁହଁ, ଦୀର୍ଘ ଘଣ୍ଟା ଧରି ଇନ୍ତା ଡୁବକି ମାରି ମାରି ଗଧଉଥିଲା, ଯାହା ଫଳରେ ବନ ବିଭାଗ, ଗ୍ରାମବାସୀ ନାକେଦମ ହେଇଯାଇଥିଲେ, କେନ୍ତା ନଦୀଥି ତାଙ୍କୁ ବାହାର କରି ଜଙ୍ଗଲଥି ପାର କରିବେ। ଏ ଯେନ୍ ଦୃଶ୍ୟ ଦେଖିବାକେ, ସ୍ଥାନୀୟ ଅଞ୍ଚଳରେ ବେଶ ଭିଡ ବି ଲାଗିଥିଲା। ଶେଷକେ ବନ ବିଭାଗ, ଗ୍ରାମବାସୀ ମିଳିତ ଭାବରେ ଏ ଦନ୍ତାକେ ନଦୀଥୁ ପାର କରିଛନ୍ ଜଙ୍ଗଲକେ। ଇହାଦେ କୁଳିପୋଷ ରେଞ୍ଜର ହାତୀବାହାଲ ନିକଟରେ ଥିବା ସୂଚନା ମିଳିଛି। ଏ ଯେନ୍ ଦନ୍ତା ଏ ଅଞ୍ଚଳକୁ ଆସିଲେ, ଧାନ ଫସଲ ନଷ୍ଟ କରିଥିଲେ, ଲେକିନ ଘର ଭାଙ୍ଗିଥିଲା, ପୂର୍ବରୁ ବି ନଜିର ଅଛି। ବଣାଇର ରେଞ୍ଜ ଅଫିସରୁ ରଞ୍ଜିତ ଚୌଧୁରୀ, ଓଟିଭି ଦିନ।